መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅበለት ምን እሊ እንዴ አትሌኮ እግል ለሰዓት ዱሉይ ለሀለ አክባር ትግሬት እግል ቀድምኩም ቱ። ሰልፍ ለዐበይ ርእስ ለአክባር። ርኢስ እስያስ አፈወርቂ አስክ ርኢስ ሶማል ልእከት አሰናይ ነድአ። ፊራር ዐማር ከረም ደረሳ 2024 ምን ዮም 8 ጁላይ እግል ለአስተብዴ ቱ። መድረሰት ሓላይ ተደርሶም ለጸንሐት ደረሳ አድሐረት። ዩክሬን ሊከ ሰላም ቀደመ ዲባ። ቻይና፣ ርኢስ ቻይና አስክ ካዛክስታን ዝያረት ወዳ። ህንዲ ዝላም ዐገብ መደረት ክምሰል አጅሬ ሸረሐ። ተፋሲሉ እግል ንትዓዴ። ርኢስ እስያስ አፈወርቂ መናሰበት እድንያይት አምዕል ፈደራልየት ጅምሁርየት ሶማል እስክ ርኢስ ሶማል ሐሰን ሼክ መሐሙድ ወሸዐብ ሶማል ልእከት አሰናይ ነድአ። ርኢስ እስያስ ዲብ ልእከቱ ለዕለት እላ ዲብ ፍንጌ ክልኢቶም ሐው ሸዐብ ወድወል እት ኩሉ መጃላት ለሀለ ዕላቃት ወመትዓዋን ወእግል ክልኢቱ ለለአከስብ ሰላም ወእምን መንጠቀት እግል ልትከደም ወእግል ልፍያሕ ለቡቱ መዳላይ አከደ። እት ደንጎባ ርኢስ እስያስ እግል ርኢስ ሐሰን ሼክ መሐሙድ ታመት ዓፍየት ወሰርገል ሽቁል ወእግል ሸዐብ ጅምሁርየት ሶማል ህኒ ሰላም ወዐቦት ተምነ። እድንያይት አምዕል ፈደራልየት ጅምሁርየት ሶማል ዮም 1 ወሬሕ 7 ቱ ለትትፈቀድ። ፊራሮ ዐማር ከረም ደረሳ 2024 ምን ዮም 8 ጁላይ እስክ 14 አጎስት እት ሐምስ አቃሊም እግል ትግበእ ክምሰልቱ፣ እት ውዛረት ተዕሊም ሙዲር ፈሬዕ ፊራሮ ዐማር ደረሳ ከረም አሰይድ ፍትዊ ወልደገርጊስ ሸርሐ። እትሊ እግል 26 ኢነቱ ገብእ ለሀላ ፊራሮ 33 ምን ምእት አንሳት ለልትረከበ ዲቦም፣ ዝያድ 28,600 ደረሳ፣ ዝያድ 1000 መደርሲን ሰብ መቅደረት ሐርስ፣ ክምሰሉመ መማቅርሐት ወሐካይም እገር እት 44 ምዴርያት እተ ሀላይ መራክዝ እግል ልትፈረሮ ቱ። ናይ ዮም ዓመት ፊራሮ ዐማር ደረሳ ከረም 75 ዐቂብ ማይ ወትርበት ገብእ ዲብ ሀላ፣ ለተርፋይ 5 ምን ምእት ሄኒ ክደማት ደሐን ትራፊክ፣ አሳናይ አግቡይ ረድምየት፣ ሸቅል አከቦት አሳናይ አብያት መዳርስ፣ እመን ወብዕድ ከምክም። እትሊ ፊራሮ እለ 1.3 ሚልዮን ሕፈር እንደ ተሐፈረ እግል ልትሸተል 330,000 ዕጨይ እግል ልትሀረም፣ ክምሰሉመ ዲብ መደይን አስመራ፣ ከረን ወመንደፈራ ወራታት ደሐን ትራፊክ እግል ልግባእ በርናምጅ ጽቡጥ ሀላ። እብ አሳስለ ፋግር ለሀላ ኦሮ ደረሳይ ዲብ 36 አምዕል ናይለ ፊራሮ 50 ሕፍረት ሸትል እግል ልሕፈር ወ50 ዕጨት እግል ልሽተል፣ 70 መትር አሸርዓት እግል ልሽቄ ወ11 ዕጨት እግል ልሀርም ሰእየት ህሌት። እት አቅሊም ግብለት በሐር ቀያሕ ሓለት ጀው እት ወግም እንደ አቴት ለፊራሮ መሻረከት 500 ደረሳይ ምን ዮም 10 ዩንዮ ገብእ ክም ሀላ ለሐበረ ሰይድ ፍትዊ፣ አስክ 14 ዩልዮ እግል አተላለ ክምሰልቱ ወደሐ። ፊራሮ ዐማር ደረሰ ከረም እት ካልአይት ደረጀት ለህለው ደረሰ ለሻርኮ ዲቡ ወጠንያይ በርናምጅ ቱ። እት አስመራ ለህሌት መድረሰት ፈንየት ሐላይ ክልኤ ሰነት እብ አሳናይ ኮምፒተር ተደርሶም ለዐለት 24 ደረሳሀ ዮም 2 ጁላይ አድሐረት። ለመድረሰት እተ ሐልፈየ 11 ሰነት እብ መጃላት ሐዳደት አሳናይ ኮምፒተር፣ መዲድ ሸበካት፣ 144 አንሳት ለልትረከቦ ዲቦም፣ 438 ደረሳ ክምሰል አድሐረት ሙዲር ለመድረሰት ሙደርስ ሩፋኤል ተክለ ሐበራ። አምር፣ መቅደረት ወፈን ለተዐንደቀ ደረሳይ እግል ህሌ ሕኩመት እግላ መድረሰት አላት ጥውር ወመርጃዕ ክምሰል ወጀደት እግል እንደ ሐበራ፣ ደረሳ ናሰአሙ ለህለው ምህነት ወተዕሊም አካዳምየት እግል ሸዕቦም ወሕኩመቶም እብ መሰባል እግል ልሽቀው እቡ ለቡ ተሰእየት ሸርሐ። እት ውዛረት ተዕሊም ሙዲር ዓም ቴክኒክ ወምህነት ደረሰ ወተእሂል አሰይድ ተስፋይ ስዩም፣ ለመድረሰት ምስል አላት ጥውር ምን ወሬሕ ሰብተምበር 2024 ደረሳ ሐደይስ እግል ትትከበት በርናምጅ ክም ሀላ እንደ አሸረ፣ ደረሳ አምሮም ዲብ ፍዕል እግል ልጣውሮ ወተገይሶ እቱ አካናት ሸቁል መሰል ሰኔት እግል ልግቦ ሄኒ አትፋቀዳ። ወኪል ለደሐረው ሄኒ እት ሄራር ብናእ ወጠን ምኖም ለልጠለብ እግል ለአትምሞ ገለድ በይአ። መድረሰት ፈንየት ሐላይ ዮም ዓመት እግል ዐስረይት ኢነተ ተድሒር ለህሌት መድረሰት ተ። ወጠንያይ መሕበር ዐቅል ወተጠውር ምስኩናም ዮም 29 ወሬሕ 6 እት አቁርደት ምስል ሀደፉ ወልኡከቱ ለለተአምር ክምሰሉመ ዲብ ምስኩናም ለዐለ ፈህም እግል ሳይሖት ለሰዴ ህድግ ገብአ። ርኢስ ፈርዕላ ዲብ አቅሊም ጋሽ በርከ ለሀላ መሕበር አሰይድ ተክለዝጊ ተስፈማርያም እተ ሀበዩ ሸሬሕ፣ እብ ደረጀት አቅሊም 984 አንፋር ክም ህለው፣ ምን እሎም ሄኒ ለ60 ዲብ አቁርደት ክምሰል ልትረከቦም እንደ ወደሐ፣ እብ ሰበት ምስክና ለዐለ አከይ ፈሀም ለአረይ መሻክል ሳድፎም ክም ዐለ እሊ አርሀዮት ናይ እሊ ሄኒ፣ ለመሕበር ምስል ሰብ ሽርከቱ እንደ መቃርሐ ሸቀ ክም ሀለ ወደሐ። ነፈር ለመሕበር አሰይድ አንጀሎ አባቶ እብ ጀህቱ፣ እግደ ሀደፍ ለመሕበር ታዕብያት ወመሓደራት እንደ ነዘመ፣ አምር ወፈዛዐት ምጅተማዕ እግል ዕቤ ምስለ ምስኩናም ለቦም ተሰደይት እግል ትግባእ ለሰዴ ክምሰልቱ እንደ አሸረ፣ ምጅተማዕ ዲብ ደዋይሑ ለህለው ምስኩናም እት መሕበር እንደ ከምከመው መትነፈዐት ለበርናምጅ እግል ልግብኦ ፋና። መሽተርከት እብ ጀህቶም ለህድግ አህዳፍ ለመሕበር እግል ልፍሀሞ ክምሰል ሰደዮም እንደ አሸረው፣ እግለ ምስኩናም ለናስብ አካናት ተዕሊም ወፋግዖት እግል ልግባእ ክምሰልሁመ መትናየቲ እግል ልግባእ እግሎም ለልብል ረአይ ወብዕድ ቀደመው። እት ደንጎባ መስኡል ውሕደት ክደማት እጅትማዕየት ሙዲርየት አቁርደት አሰይድ ዐብዱላሂ ሐሰን እተ አስመዐ ከሊመት፣ ምስለ ምስክና ለነብሮ ጀሃት አትናያት ወሰደይት እግል ትግባእ እግሎም መስኡልየት ክል ምጅተማዕ ክምሰልቱ እንደ ሐበረ፣ መጦር አዳሞም መፍርየት እግል ልግብኦ ጅህድ ሕበር እግል ልጠልብ አፍሀመ። ነፈር ናዲ ኢንተርማርሼ ዊንቲ ኤሪትሪ ቢንያም ግርማይ ማሌ እትኒን ሄለል ጁላይ ዲብ ሳልሰይት መርሐለት ዕልብ 111 ጅግረ ቱር ዲ ፍራንስ አወላይ እንደ ፈግረ ለሰጀለዩ ተእሪክ ሰርገል ለዐበ አርእስ ወሳይል እዕላም ዐለም እግል ልግባእ ቃድር ሀላ። ቢንያም ግርማይ ዲብ ጅግረ ዐጀላት ሰውረት እስትብዱይ ሀላ ለቤለት ሸበከት ሐብሬ ቢቢሲ ስፖርት፣ እተ አብ ጸዓዲ ለትገልበበ ጅግረ ድንይት ብድረ ዐጀላት ኦሮ ምነ ዲብ ወርልድ ቱር ለሀለው ሑዳም አፍሪቅይን ክምሰልቱ እንደ አሸረት፣ እተ መጃል ፍንቲት መቅደረት ወክልቀት ለቡ ክምሰልቱ ዲብ ሳልሰይት መርሐለት ቱር ዲ ፍራንስ እግል ወሳይል እዕላም እተ ሀበዩ ሸርሕ እት ገጹ ክቱብ ሀላ። ሸበከት ሐብሬ ቢቢሲ ስፖርት እንደ አትሌት ወድ 23 ሰነት ኤሪትሪ ቢንያም ግርማይ፣ እስክ እለ ሩእያ ለሀላ መቅደረት ለለአትፈክር ተሐክወ ለቤለት፣ እባ ስጁል ለሀላ ዐውተ አፍሪቃ ዲብ ብዝሒ ነውዕየት ርያደት መጃግረይት ሌጣ እንዴ ገብእ እግል ትትዐወት ክምሰል ቀድር ለልአክድ ቱ ትብል ሸርሐት። ወሳይል እዕላም ፍራንስ 24፣ ቢንያም ግርማይ ቱር ዲ ፍራንስ ናይ መርሐለት ስርጉል አወላይ አፍሪቅ እባ ልብል ርእስ ለቀደመቶ ተሕሊል፣ ቢንያም ምነ ዲብ ዐለም ለህለው ለልትበሎ መጃግረት አወላይ ፈግር ዲብ ሀላ ዐቢ ሰርገል ተሐክወ ለቤለት፣ እሊ ክመ ቢንያም ለቤለዩ ሰርገል አፍሪቃ ወአፍሪቅይን ክምሰልቱ አፍሀመት። ኤንቢሲ ኒውስ እተ እብ አሶሼትድ ፕረስ ለዳላ ምን ካቫንዲሽ ወፓጋቻ እንደ መጣወረ ልትከተበቶ ክቱብ ክም መርጃዕ እንደ ወዴት፣ ቀደም እለ ዲብ ጂሮ ዲ ኢታልያ ናይ መርሐለት ዐውቴ እንደ ሰጀለ ተእሪክ ስጁል ለዐለ ቢንያም ግርማይ እት ቱር ዲ ፍራንስ መ ሐዳስ ምዕራፍ ተእሪክ ክምሰል ሰጀለ ሐበረት። ሮይተርስ እብ ጀህታ ጥዕስ 2022 ዲብ ጂሮ ዲ ኢታልያ ናይ መርሐለት ዐውቴ እንደ ሰጀላ፣ ቀደም እላ እግለ ዕዉታም ለዐለው ክልኦት ውላድ ግብለት አፍሪቃ ጸዓዲ እንደ ተላ፣ ናይ መርሐለት ስርጉል ለሰጀላ ጸሊም አፍሪቂ እባ ትብል ሕሽመት ራክብ ለዐለ ቢንያም ግርማይ፣ ማሌ እትኒን መቅደረቱ ወተጅርበቱ ለአርአቱ ዐውቴ እት ቱር ዲ ፍራንስ ክምሰል ሰጀላ እንደ ሸርሐት፣ ዲብ ሙስተቅበል እት ብዕዳት መርሐለት እግል ልትዐወት መቅደረት ቱ ለለአክድ ዐውቴ ክምሰልቱ ወደሐት። ወሳይል እዕላም ፕላን ፓርክ ህኒ፣ ቢንያም ግርማይ ቀደም እላ ዲብ ቤልጁም፣ ስዊዘርላንድ ወኢጣልያ ለሰጀለዩ ዐውቴታት እንደ አሸረ፣ እግላ ዲብ ጂሮ ዲ ኢታልያ ለሰጀለዩ ዐውቴ እት እርድ ኢጣልያ ለገብአት ሳልሰይት መርሐለት ቱር ዲ ፍራንስ ደጊሙ መቅደረቱ ወተጅርበቱ ለሸሬሕ ክምሰልቱ እንደ አሸረት፣ እት ሙስተቅበልመ ሕድ ለመስል ዐውቴ ክምሰል ሰጅል ሰእየተ ሸርሐት። አኮለ መትዐደይት አክባር ካርጅ። እት ዩክሬን ቃንጽ ለሀላ ሐርብ እብ ህድግ ሰላም እግል ልስከብ ርኢስ ውዘራእ ሃንጋሪ ቪክቶር ኡርባን ላካ። ኡርባን እሊ ሊካ እሊ ለቀደማ ዮም 2 ወሬሕ 7 ምስል ርኢስ ዩክሬን ቫልዳሚር ዝላንስኪ ዲብ መዲነት ኪየቭ እተ ወደዩ ህድግ ቱ። ለሐርብ እግል ዩክሬን ሌጣ እንዴ ኢገብእ፣ እግላ ኩሉ አሮባ ዲብ ብቆት አምን ለለአተ ክምሰልቱ እንዴ አሸራ፣ ወርኢስ ውዘራእ ዩክሬን እግለ ህድግ እግል ልትከበት አትፋቀዳ። ሃንጋሪ እግላ ክልኤ ሰነት ዋዲ ለሀላ ሐርብ እብ ሰላም እግል ልስከብ ዶረ ቀድም ለህሌት፣ ሃንጋሪ ሩስያ እብ ህድግ ሰላም እግል ልስከብ ዱሊት ክምሰልቱ ሐቆለ አከደቱ። ድወል ምውዳቅ ጸሓይ እግል አድዓፎት ሩስያ ወድያሁ ለሀለያ ማኔዕ ወመናወራት ዕስክርየት እግላ ሐርብ ብዕድ እትጃህ ክምሰል አጽበጠዩ፣ ወእት አሮበ ሄነ ሕውና እቅትሳድ ወህጎጋይ እቅትሳድ ክምሰል አጅራ ሃንጋሪ ሻርሕ ጸንሐተ። ዕዱእ መነዝመት ድወል አሮበ ላተ ሃንጋሪ፣ አሜሪካ ለለትመርሖ ድወል ምውዳቅ ጸሓይ ወኔቶ ድድ ሩስያ ወድያሁ ለሀለያ ምስዳራት እንዴ ተዓረደት፣ አረይ ጨቀጥ ጋብአት ክምሰል ህሌት ናይ ቅሩብ መተቅብለት ሸርሖ። ርኢስ ቻይና ሺ ጂንፓንግ እት ካዛኪስታን ወታጃኪስታን ዝያረት ሸቁል እግል ልውዴ ዮም 2 ጁላይ መዲነት አስታና አታ። ርኢስ ሺ እትሊ እስክ 6 ዋሬሕ ሳብዕ ለለአተላሌ ዝያረቱ፣ ምስል ሜርሐትላ ድወል እት ጠውሮት እቅትሳድ፣ ዲፕሎማስየት፣ እምን ወብዕድ መጃላት እግል ልፈርም ሰእየት ህሌት። እምበል እሊ ርኢስ ሺ ጂን ምን ዮም 3 እስክ 4 ወርሕ ሳብዕ እት ካዛኪስታን ለገብእ ወዐለ ሜርሐት ድወል መትዓዋን እቅትሳድ ሻንጋይ እግል ልሻርክ ቱ። ለድወል እተ ሐልፋ ወርሕ ማዮ እተ ወደያሁ ህድግ ውዘራእ ካርጅየት ዲባ መንጠቀት ወዐለም ሓለት እምን እብ ዓመት እርሃብ እብ ፍንቲት እግል ልሳደያ ሸሪካት ወሻርሓት ክምሰል ዐለያ ለልትፈቀድ ቱ። እት ሰነት 2002 ለተአሰሰት መነዘመት እቅትሳድ መትዓዋን ሻንጋይ፣ ቻይና፣ ሩስያ፣ ህንዲ፣ ኢራን፣ ፓኪስታን፣ ካዛኪስታን፣ አዝባኪስታን፣ ጊርኪግስታን ወታጃኪስታን ለከምክም መነዘመት ተ። ዮም 1 ወርሕ ሳብዕ ዲብ ቅብለታይ እንክር ህንዲ ለዘልመት ዝላም እት አዳም ወዓፍሽ ከሳረ ጅሬት። እበ ብቆት ጠቢዐት እስክ እለ ዝያድ አርበዕ ነፈር ክምሰል ሞተው ወዐስሮታት ደህዮም ባዲ ክምሰል ሀለ ሸርሐ። እበ ብቆት ጠቢዐት ዲብ ብንየት ተሕትየት ከሳር ዐባይ ክምሰል ጀሬት ወበአማት ለልትዐለቦ አንፋር እምበል መስከብ ታርፋም ክም ሀለው ለሸርሐው ሰብ ማዝ ህንዲ፣ 19 መንጠቀት እዙያት ክም ሀለያ አፍሀመው። እሊ ክእነ ዲብ ሀላ እተ ደዋይሕ ዘልም ለህሌት ዝላም እግል ተአተላሌ ሰበት ቀድር ለከሳር እግል ቲዚድ ክምሰል ቀድር ልሸረሕ ሀላ። ህንዲ እብ ሰበብ መትቃየር ሓለት ጀው ምነ ልትአዘያ ድወል ዐለም ክምሰልታ ተቃሪር ለአፍህሞ። ሓይሳም ወሓይሳት መተቅብለት አክባር እንዴ አትመምኮ ቀደም እሳረሕ ምንኩም እግል አርእስ አክባር እብ ድግማን። ርኢስ እስያስ አፈወርቂ እስክ ርኢስ ሶማል ልእከት አሰናይ ነድአ። ፊራሮ ዐማር ደረሳ ከረም ምን ዮም 8 ጁላይ እግል ተስተብዴ ቱ። መድረሰት ፈንየት ሐላይ ክልኤ ሰነት ተደርሶም ለዐለት ደረሳሀ አድሐረት። ዩክሬን ሱዱፍ ለሀላ ሐርብ እብ ሰላም እግል ልስከብ ለልትቀደም እተ ሊካ እግል ትትከበት መትፋቀዲ ቀደመ። ርኢስ ቻይና ዲብ ካዛክስታን ዝያረት ወደ ሀላ። ዲብ ህንዲ ዝላም ዐገብ መደረት ክምሰል ጅሬ ሸረሐ። ናይላ ሰዓት አክባር ትግሬ እትላ ታምም ሀላ። ምስለ ተለ በርናምጃት ምሴት ኬር ወበረከት።